ཡ་ཇུ་ལེ། ཏེ་ནེ་ད་ཏེ་རིང་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཀ་བོ་ཚེས་པ་10་ཀ་བོ་ང་ཏང་ཚེས་ཤུ་ཨིན་ནོག་ཇུ། སྐྱོད་པ་ད་ཚེས་པ་10་སི་ཞག་ག་ཏེ་ནེ་ང་ཏང་ཚེས་ཤུ་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན། ཏེ་ནེ་ཚེས་པ་10་སི་ཞག་ག་ཏེ་ནེ་ང་ཏང་བསྙེན་བཀུར་མཛད་མཁན་པོ་ཏེ་ནེ་རྒྱལ་ཆེན་རིགས་བཞི་ཞུས་ཏེ་ཡ་ལ་རྒྱལ་ཆེན་རིགས་བཞི་ལ། འོ་ད་རྒྱལ་ཆེན་རིགས་བཞི་ལ་འོ་ནེ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད། ཏེ་ནེ་བསྙེན་བཀུར་མཛད་པའི་སྐབས་ལ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་པོ་ཏེ་ནེ་སངས་རྒྱས་སི་ཏེ་ནེ་སྐུ་གཟུགས་པོ་ཏེ་ནེ་པད་ཆེན་མོ་མ་ནེ་ང་ཏང་སྲིད་རྩེ་ལ་ཐུག་གི་བར་དུ་ཞུས་སེ། ཏེ་ནེ་སྲིད་རྩེ་ལ་ཐུག་གི་བར་དུ་ཞེ་ན་པད་ཐམ་མ་ཆེན་མོ་སྐུ་གཟུགས་པོ་མ་ཆེན་མོ་ཨ་ཟུག་གོ་ཨ་ཟུག་སྤྲུལ་ལ་མཛད་ཀ་རག་ཇུ། ད་ཀ་བོ་སྲིད་རྩེ་ཞུ་ཅིག་ད་ང་ཏང་ཁམས་གསུམ་ཞུས་སེ་དང་ན་ཞུ་མཁན་ཚོ་འདོད་ཁམས་གཟུགས་ཁམས་གཟུགས་མེད་པའི་ཁམས་ཞུས་སེ་ཡ་ལ། ཏེའི་ནང་ནེ་ང་ཏང་དག་ས་འདོད་པའི་ཁམས་ནོག་པ། ཁམས་གསུམ་མའི་ནང་ནེ་ཏེ་ནེ་འོ་ད་ཏེའི་ནང་ནེ་པད་ཁམས་གསུམ་མའི་ནང་ནེ་མཐོ་ཤོས་པོ་ཞིག་ཏེ་ནེ་སྲིད་རྩེ་ཁམས་ཞུས་མཁན་པོ་ནོག། ཏེའང་ཏེ་ནེ་གཟུགས་ཁམས་གཟུགས་མེད་ཁམས་ཞུས་ཏེ་གཟུགས་ཁམས་ཏེ་ལ་བསམ་གཏན་དང་པོ་གཉིས་པ་གསུམ་པ་བཞི་པ་ཞུས་ཏེ། ཏེ་ནེ་གཟུགས་མེད་ཏེ་ལ་ནམ་མཁའ་མཐའ་ཡས་རྣམ་ཤེས་མཐའ་ཡས་ཅི་ཡང་མེད་སྲིད་པའི་རྩེ་མོ་ཟེར་ཏེ་སྲིད་པའི་རྩེ་མོ་ཞུ་ཅིག་ད་ཉམ་པོ་ཏེ་ནེ་ང་ཏང་ཏེ་བོ་ཞིག་ནོག། སྲིད་པ་འཁོར་བའི་རྩེ་མོ་ད་པད་འཁོར་བའི་ནང་ནེ་མཐོ་ཤོས་པོ་ཏེ་བོ་སྲིད་པའི་རྩེ་མོ་ཞུ་ནོག། ཀ་བོ་འདུ་ཤེས་མེད་འདུ་ཤེས་མེད་མིན་ནང་ཞུ་ནོག། ད་ཏེ་བོ་འགྲེལ་བཤད་ཡང་སོ་སོ་རྒྱག་དོན་ཞུ་ན་ཡང་ཁོ་མང་པོའི་ཆ་ཅི་རག། ཏེ་བོ་སྲིད་རྩེ་ཡང་ཞུ་ནོག། འདུ་ཤེས་མེད་འདུ་ཤེས་མེད་མིན་ནང་ཞུ་ནོག་ཧ་ལ། དོན་དག་པོ་ཅི་ཞུ་ཟེར་ན་ཟེར་ན་ཏེ་ནེ་སངས་རྒྱས་བཅོམ་ལྡན་འདས་འདོད་པའི་ཁམས་མ་བཞུགས་ཏེ་ཏེ་ནེ་ཁོང་སྐུ་གཟུགས་པོ་ཁྱེར་ཏེ་ན་ཏེ་ཙམ་ཆེན་མོ་ཀ་བོ་སྲིད་པའི་རྩེ་མོ་ལ་ཐུག་གི་བར་དུ་ཏེ་ཙམ་སྐུ་གཟུགས་ཆེན་མོ་ཞིག་ཏེ་ནེ་སྤྲུལ་ལ་མཛད་ཀ་རག་ཞུ་ཟེར་ན་ཧ་ལ། ཏེ་ཙམ་ཆེན་མོ་ཨ་ཟུག་གོ་འོ་ད་སྐུ་གཟུགས་པོ་ཆེན་མོ་སྤྲུལ་ཏེ་ཏེ་ནེ་སྐུ་གཟུགས་ཏེ་ནེ་སངས་རྒྱས་སི་ཏེ་སྐུ་གཟུགས་ནེ་ཏེ་ནེ་འོད་ཟེར་ཏེ་ནེ་ཤར་ཀ་རག་ལ་འོད་ཟེར་འབར་བར་གྱུར་ཞུས་སེ། ཏེ་ནེ་ཏེ་ཙམ་ཆེན་མོ་མ་ནེ་མི་སུ་ཞིག་ལྟ་ན་མ་ནེ་ལྟ་མི་ཐུབ་ཅེས་ཏེ་ཟུག་ཆེན་མོ་སྤྲུལ་ལ་མཛད་དེ་ཏེ་སྐུ་གཟུགས་ཀྱི་ཏེ་ཆེན་མོ་ནེ་ཏེ་ནེ་སངས་རྒྱས་སི་སྐུ་གཟུགས་ནེ་འོད་ཟེར་ཏེ་ནེ་འོད་ཀྱི་ཟུག་འབར་ཏེ་ཏེ་ནེ་ཏེ་ཟུག་ཞིག་ཨ་ཟུག་སྤྲུལ་ལ་མཛད་ཀ་རག་ལ། ཀ་བོ་ཚེས་པ་10་སི་ཞག་ག་སྤྲུལ་ཅེས་པོ་ཏེ་ཟུག་ཞིག་ནོག་ཇུ། སྐྱོད་པ་ད་ཏེ་བོ་ང་ཏང་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནེ་ཏེ་ནེ་ང་ཏང་འོ་ད་རྒྱལ་ཆེན་ཚོགས་གཉིས་མེད་ན་ཅི་གསུངས་ཏེ་ཀྱག་ཞུ་ན། ཕྱོགས་བཅུའི་འཇིག་རྟེན་སྐྱོང་བའི་ཞལ་ཟས་ཡར། རྒྱལ་བའི་མཛེས་སྐུ་འོད་ཟེར་སྟོང་འབར་བས། ཆུ་འཛིན་སྲིད་རྩེའི་བར་དུ་ཁྱབ་མཛད་ནས། ཕན་བདེའི་གྲུ་ཆར་འབབ་ལ་ཕྱག་འཚལ་ལོ་ཞུས་སེ་ཧ་ལ། འོ་ད་ཏེ་ཅི་ཞུས་ཏེ་ན་ཞུ་ན། ཕྱོགས་བཅུའི་འཇིག་རྟེན་སྐྱོང་བ་ཞལ་ཟས་སྦྱར་ཞུ་ན། འོ་ད་ད་ཅི་ཞུ་མཁན་ཙོགས་ཞལ་ཟས་སྦྱར་ཞུ་ཅིག་ད་དག་ས་ཚངས་པ་ལ་སོགས་པ་ཚངས་པའི་རྒྱལ་ཆེན་རིགས་བཞི་འོ་ན་རྒྱལ་ཆེན་རིགས་བཞི་ཏེ་ནེ་ཨ་ཟུག་གོ་རྒྱལ་ཆེན་རིགས་བཞི་ལ་སོགས་པའི་དེ་དག་གི་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་སྦྱར་ཏེ་ཞལ་ཟས་སྦྱར། རྒྱལ་བའི་མཛེས་སྐུ་འོད་ཟེར་སྟོང་འབར་བས། ཏེ་ནེ་རྒྱལ་བ་སངས་རྒྱས་བཅོམ་ལྡན་འདས་སི་ཏེ་ནེ་སྐུ་གཟུགས་པོ་ནེ་ཏེ་ནེ་མཛེས་པའི་འོད་ཟེར། ཀ་བོ་ཁྱེར་ཏེ་ན་པད་འོད་ཟེར་ཏེ་ནེ་ད་ཅི་ཞུ་མཁན་ཙོགས་འོད་མ་ནེ་ཏེ་ནེ་སྟོང་མ་ནེ་ཡི་ཟུག་འབར་ར་མཛད་ཀ་རག་འབར་ཀ་རག་ཤར་ར་རྒྱག་ཟེར་ལ་འོད་ཟེར་མ་ནེ་སྟོང་ཤར་ཀ་རག། ཏེ་ཡང་ཏེ་ནེ་སངས་རྒྱས་སི་སྐུ་གཟུགས་པོ་ཞུ་ཆུ་འཛིན་སྲིད་རྩེའི་བར་དུ་ཁྱབ་ཟེར་ནེ་ཏེ་ནེ་སངས་རྒྱས་སི་སྐུ་གཟུགས་པོ་ཁྱེར་ཏེ་ན་སྲིད་རྩེའི་བར་དུ་སྲིད་པའི་རྩེ་མོ་ད་ཅི་ཞུ་མཁན་ཙོགས་སྲིད་པའི་རྩེ་མོ་ལ་ཐུག་གི་བར་དུ་ཏེ་ཙམ་ཆེན་མོ་སྤྲུལ་ལ་མཛད་ཀ་རག། ཕན་བདེའི་གྲུ་ཆར་འབབ་ལ་ཕྱག་འཚལ་ལོ་ཞུས་སེ་དོན་དག་པོ་ད་ཅི་ཞུ་མཁན་ཙོགས་ཏེ་ནེ་སངས་རྒྱས་སི་སྐུ་གཟུགས་པོ་སྲིད་པའི་རྩེ་མོ་ལ་ཐུག་གི་བར་དུ་ཏེ་ཙམ་ཆེན་མོ་སྤྲུལ། ཏེ་ནེ་སྤྲུལ་ཏེ་ཏེ་སངས་རྒྱས་སི་སྐུ་གཟུགས་ནེ་ཏེ་ནེ་འོད་ཟེར་མ་མཛེས་པོ་ལྟད་མོ་ཏེ་ནེ་ཨི་ཟུག་གི་པད་མང་པོ་ཨི་ཟུག་ཤར་ར་མཛད་ཀ་རག་ཞུས་སེ་ན་ཧ་ལ་ལེ། ཏེ་བོ་ཁྱེར་ཏེ་ན་ཏེ་རིང་ང་ཏང་ཚེས་པ་10་སི་ཞག་ག་སངས་རྒྱས་སི་འོ་ད་རྫུ་འཕྲུལ་འགྲན་ཅེས་པོ་ཏེ་བོ་ནོག་ཞུ་ཅེས་ཨིན། ཐུགས་རྗེ་ཆེ། ཇུ་ལེ་ཚང་མ་ལ།